ܐܢܐ ܫܡܝ ܝܠܗ ܐܫܘܪ ܒܟܘܣ، ܝܢ ܚܕ ܚܝܢܐ ܕܡܬܐ ܕܫܡܪܐ ܒܬܟܐ. ܡܢܕܝ ܩܕܡܝܐ ܗܘܝܐ ܒܣܝܡܬܐ ܪܒܐ منظمة ܫܠܡܐ Foundation ܩܐ ܕܐܝܐ ܗܝܪܬܐ ܕܐܬܐ ܠܗ ܩܐ ܡܬܢ. ܗܘ مشروع ܩܡ ܢܦܙ ܠܗ ܗܕܝܐ ܓܘ ܡܬܢ، ܝܘܚ ܗܘܐ ܪܒܐ ܣܢܝܩܐ ܐܠܗ ܕܝܕܗ. لأن ܡܬܢ تقريبا ܐܢܐ ܬܠܬܐ ܐܪܒܥܐ ܝܪ̈ܚܐ ܕܠܐ ܡܝ̈ܐ ܝܘܚ، ܠܝܬ ܠܢ ܡܝ̈ܐ ܕܫܬܝܐ، ܕܚܝܦܐ، ܡܚܠܘܠܐ، ܠܝܬ ܠܢ ܡܝ̈ܐ. ܦܐ ܗܘܝܐ ܪܒܐ ܒܣܝܡܬܐ ܕܡܛܐ ܠܗ ܘܐܢ أشخاص ܕܝܠܗ ܡܗܘܝܪ ܠܢ ܒܕܗܘ ܡܢܕܝ ܗܘܝ ܪܒܐ ܒܣܝܡܐ ܪܒܐ، ܡܐܝܟܐ ܕܝܠܗ ܘܐܝܢܝ ܕܝܠܗ. قصف طيارة ܬܘܪܟܝܐ ܘܡܝ̈ܐ ܕܡܛܪܬܐ ܕܝܠܗ زيادة ܚܪܝܒܐ مشروع ܕܝܢ، ܦܐ ܦܪܝܩܐ. ܦܐ ܐܢܐ ܐܝܟ ܕܐܡܝܪܝ ܐܢܐ ܬܠܬܐ ܐܪܒܥܐ ܝܪ̈ܚܐ ܠܝܬ ܗܘܐ ܠܢ ܡܝ̈ܐ ܩܕ ܫܬܚ ܗܘܐ، ܩܕ ܡܚܠܚ ܗܘܐ، ܩܕ ܟܠ ܚܕ ܡܢܕܝ ܠܝܬ ܗܘܐ ܠܢ ܡܝ̈ܐ. ܘܗܘܝ ܪܒܐ ܒܣܝܡܐ ܘܐܚܢܝ ܛܥܢܢ̈ܐ ܕܡܢܬܚ ܡܢܝܗܝ. إن شاء الله ܗܪ ܚܙܚ ܡܢܝܗܝ ܗܕܟܐ ܗܝܪܝܬܐ ܠܐ ܒܣ ܩܐܠܢ، ܐܝܢܐ ܩܐ ܟܠܗ ܡܬܘܬܐ ܒܚܝܠܐ ܕܡܪܝܐ. ܗܘܝ ܒܣܝܡܐ. ܙܐ ܐܢܐ ܡܝ̈ܐ ܕܥܒܕܝ ܠܗ ܗܠ ܕܝ ܕܠܐ ܡܝ̈ܐ ܚܘܬ ܕܠܐ ܕܢܝܐ، ܡܝ̈ܐ ܠܝܬ ܗܘܐ ܡܝ̈ܐ ܒܘܕܝܢ ܟܠܗ ܫܡܝܛܐ ܗܘܐ، ܟܡܐ ܕܡܗܘܠܚ ܠܐ ܡܗܘܠܚ ܐܦ ܟܠܗ ܙܪܝܒܐ. ܘܒܣܝܡܐ ܪܒܐ ܐܬܐ ܠܗ ܕܪܐ ܠܗ ܠܢܝ ܘܡܘܢܚܡܝ ܠܗ، ܡܛܘܪܣܝ ܠܗ، ܡܚܝ ܠܗ عمود ܠܒܪܩܐ. طبعا ܓܙ ܓܪܢܝ ܠܝܬ ܠܗ ܡܘܠܕܝ ܠܐ ܡܨܚ ܡܦܚܚ ܗܘܐ ܠܗ. ܘܗܘܝܬܘܢ ܒܣܝܡܐ ܪܒܐ ܡܬܡܐ ܗܠ ܐܟܐ ܫܘܬܝ ܠܗ، ܫܘܬܝ ܠܗ ܦܬܝܚܐ ܒܘܫ ܘܪܨܐ.